တော့ဖားမှာခိလိုက်မရှိတော့ဆိုရယူဆဟုတ်တယ်မလားပူတဲ့နေရာမှာဥဒ္ဓတော်မီးတုံလိုက်ဆိုတာပို့ပူတဲ့အတွက်ကြောင့်မို့ခနာကိုမှာဗာဖြစ်လဲဥဒ္ဓတော်ခိလိုက်မရှိတော့ဆိုရဟောတာမက်ဆွာဖျားပေါ်တော့အဲ့ဟောတော့ကျွန်တော်တော့မဟုတ်စိတ်ကိုပဲကျင့်သုံးတာဟုတ်တယ်မလားစိတ်ကိုဘယ်လိုထင်တော့စိတ်ကိုဖြစ်နိုင်ဘယ်လိုခေါ်တော့မှာဥဒ္ဓဒီကားမစင်းနဲ့ဥတီထားရမယ်ဆိုတော့ဆိုရင်သူတို့ကစိတ်ကတာနဲ့သူတို့ကကြီးဆိုးတာပေါ့စိတ်ကိုနိုင်လို့ရှိလို့ရှိရင်ဖြစ်ချင်တဲ့ဟာဖြစ်တယ်ဖြစ်ချင်တာတွေကိုကာကွယ်လို့ရတယ်ဒီလိုသွားတာမြတ်စွာဘုရား90ရာနော်အဲ့ဒါသူတို့ရဲ့ discipline တွေဖြစ်တယ်ဟောနေပေါ့စက်ကြီးပဲဝါလာပြီးတော့မြတ်စွာဘုရားဝါလာကိုတိုက်ကြပြီးတော့မြတ်စွာဘုရားကတော့ရောက်နေတာ follow ရဖြစ်နေတာနော်အဲ့ဒါချုပ်ပြီးတော့လာဒီထဲဝင်ကြမှာဒီထဲဝင်ဖနာလေးတားလေးဟုတ်တယ်ဟုတ်ကဲ့ရွှေသွားတို့ရတော့လောမနော်တော့တူလဥရုဝေလာလင်းနော်လဥရုဝေလာဟုတ်ကစားအဲ့ပုဂ္ဂိုလ်စကလောကြည်ကြဝဒဒုက္ခရစရိယခုနီတော်နေကြည်ကြဝဒဖေးတလော်တလို့ရောနော်အဲ့ဒီဝတီတော့တဲ့အစောအိုးနော်အဲ့ဒီ laptop တွေပါလဲလော်လို့နေနော်ရောက်တယောက်ထားကြရောက်တော့လာပါဆိုကဲထားကြရောက်ပါကဲနေရောက်ဘာလို့လဲလို့ idea ကောင်းလေ idea ဝေဘူးနော်လေ idea ဝေဘူးလေ idea ဝေဘူးလေ idea ဝေဘူးနေတဲ့ရောကွာလောက်လားဖလားလောက်ဖားရည်နော်ဝေးနေတာဘာလဲမဟဲဝဒတော်လူလိုက်မယ်ဂိုင်းဆန်အောင်လိုက်မယ်ဂိုင်းဆန်အောင်လိုက်မယ်နော်မဟဲဝဒတော်လူညာနော်မဟဲဝဒကိစ္စကိုရဝဲကျော်တော်ကြတော့ဆရာတော်တော်ကျေးဇူးတင်ပါတယ်ကုသိုလ်ရှိဘုရားရဲ့မြတ်စွာဘုရားသစ္စာတရားကိုရှားခဲ့တဲ့နေရာသစ္စာတရားကိုရှားပွေခဲ့တဲ့နေရာဖြစ်တဲ့ဘုရားဝေလာတော်တဲ့ကိုနေတာကြီးမို့ပူလာတဲ့ဟာဘလို့ဖြစ်တဲ့ဆက်ဆံနေရမရှိပါဘူးဘာလဲမလောက်တော့ပူလာတယ်မီဆိုတော့မူကြီးမိုင်ရများမှာကစောပါတက်လော့တက်လဲနော်ဥတေနာမေကြီးတက်လော့တက်လဲနော်ဒါဟောနဲ့ခန္ဓာခန္ဓာနော်တမျိုးနဲ့တမျိုးတရွာနဲ့တရွာတနင်္ဂနွေနဲ့တနင်္ဂနွေတစ်ဖက်နဲ့တစ်ဖက်မျိုးအာဂတတွေဒီဖြောက်ပြီးတော့ဘာမဝတိမိဖုရားကြီးကဥဒေနမင်းကြီးကိုမေတ္တာစိတ်နဲ့မေတ္တာပို့တယ်လို့ဘာသာလေးကိုမေတ္တာတရားနဲ့ပြန်လဲပြီးတော့ဆံပြီးလိုက်နေဘုရားငြိမ်းချမ်းရေးသာသနာ့ဘုရားကိုကြားရည်ဒါပဲဘုရားဘာခနေလဲဒါပဲအဘူဇာတော့ကာလာပြောရတယ်နော်ဒါလည်းတင်လာနေတယ်
别呀，不要对了，没有说没有对嘛，没有不对的，哦，不是的，哦对，你家没呀，参加我家不一样的，什么都是。我这个还有那个花的，还有那个啊，三个的嘛，反正不行，还个来是吧？不上我们碰到，那这样好，不上溜给他，溜来，我看他们都。但是交通给他偷偷的干嘛？一个年就背。शरणं गच्छामि धम्मं शरणं गच्छामि संघं शरणं गच्छामि दीन दयाला है प्रतिपाला आप कृपा के हैं सागर पत्थर भी पारस बन जाते आपके चरणों को छूकर दया धर्म करुणा का वास है आपके मन में स्वामी बुद्धं शरणं गच्छामि धम्मं शरणं गच्छामि संघं शरणं गच्छामि घोर तपस्या करके भगवान ब्रह्म ज्ञान को पाया सकल विश्व में आपने अपने ज्ञान को था फैलाया क्यों मानव रहता है दुखी इस सच्चाई को जाना इस मिथ्या संसार को भगवान आपने ही पहचाना जनहित की खातिर तुमने राजपाट को त्यागा चंचल चित को प्रभु आपने अपने योग से साधा तीनों काल के आप है ज्ञाता आप है अंतर्यामी बुद्धं शरणं गच्छामि धम्मं शरणं गच्छामि संघं शरणं गच्छामि आप धरा पर आए हैं लेकर ईश्वर का अवतार आप ही सृष्टि के हर प्राणी का जीवन आधार जीवन के अज्ञान को अपने ज्ञान से तुमने मिटाया आपने ही सबके जीवन में ज्ञान का दीप जलाया धर्म की राह चलाकर तुमने ही अधर्म को मिटाया सत्य का पाठ पढ़ाकर सबको मंजिल तक पहुंचाया आपकी महिमा गाती है ये देवा सृष्टि सारी बुद्धं शरणं गच्छामि धम्मं शरणं गच्छामि संघं शरणं गच्छामि शरण आपकी